བློ་ལྡོག་རྣམ་བཞི་གི་ནང་ནས་བཞི་པ་འདི་འཁོར་བའི་ཉེས་དམིགས་བསྟན་པ་ཟེར། དེ་ཡང་འཁོར་བའི་ཉེས་དམིགས་རྟོགས་པར་བྱིན་གྱིས་རློབས། ད་འཁོར་བའི་ཉེས་དམིགས་རྟོགས་ཟེརཝ་ད་དང་པ་ར་ག་ཅི་ཤེས་དགོ་པས། འཁོར་བ་ཟེར་མི་འདི་ངོ་འཕྲོད་དགོ་པས། འཁོར་བ་ཟེར་མི་འདི་ངོ་ཤེས་ནི་གི་དོན་དག་ལས་ཡང་འཁོར་བ་ཟེར་མི་འདི་འཁོར་ནི་ཅིག་ཨིན་པས་པ། འཁོར་ནང་ལུ་གནས་ག་ཏེ་ལུ་འཁོར་ནི་ཟེར། སེམས་ཅན་ག་ཟེར་མི་འདི་འཁོར་ནི་སྨོ། དུས་ནམ་འཁོར་ནི་ཨིན་ན་ཟེར། རྒྱུ་ག་ཅི་གིས་འཁོར་སྨོ་ཟེར། དཔེ་ག་བཟུམ་སྦེ་འཁོར་དོ་ཡོདཔ་སྨོ། འཁོར་ནང་ལུ་ཉེས་དམིགས་ག་ཅི་ཡོདཔ་སྨོ་ཟེར། ཨ་ནི་ངོ་འཕྲོད་དཔ་འདྲཝ་ཅིག་འབད་བ་ཅིན་དེ་ལས་འཁོར་བ་ཟེར་མི་འདི་ཤེས་ཚུགས་པས། ད་དང་པ་ཡང་གནས་ག་ཏེ་ལུ་འཁོར་དོ་ཟེརཝ་ད་ཁམས་གསུམ་ནང་ལུ་འཁོར་ཡི་ཟེར། འདོད་པའི་ཁམས། གཟུགས་ཀྱི་ཁམས། གཟུགས་མེད་པའི་ཁམས། ཨ་ནི་ཁམས་གསུམ་འདི་ལུ་འཁོར་བ་ཟེར་སླབ་ཨིན། ཨ་ནི་གི་ནང་ན་འཁོར་དོ་ཡོད་པས། ད་དེ་ནང་འཁོར་མི་འདི་ག་འཁོར་ཨིན་ན་ཟེར། ག་འཁོར་སྨོ་ཟེར་བ་ཅིན་འཁོར་བ་ལུ་ཆགས་པའི་གི་སེམས་ཡོད་མི་གི་འདི་འཁོར་དོ་ཡོད་པས། འཁོར་བ་ལུ་ཆགས་པའི་གི་སེམས་དང་ལྡན་པ་འདི་འཁོར་ཡི་ཟེར། དུས་ནམ་ཚུན་ཚོད་འཁོར་དགོ་ག་ཟེར་དྲིས་ནི། དུས་འདི་འཁོར་བ་འཁོར་ནི་གི་རྒྱུ་ཅིག་ཡོད་པས། ཨ་ནི་མ་སྤངམ་འདྲཝ་ཅིག་འབད་བ་ཅིན་འཁོར་བ་ཐོག་མ་མེད་པ་ལས་ཐ་མ་མེད་ཚུན་ཚོད་ཀྱི་ནང་ན་ལུ་འཁོར་དགོ། ད་ཡང་འཁོར་བ་འཁོར་ནི་གི་རྒྱུ་འདི་ག་ཅི་སྨོ་ཟེར། ཨ་ནི་ངོས་འཛིན་དགོ་པས། ཟག་བཅས་ལས་དང་ཉོན་མོངས་པ་འདི་ཨིན་ཟེར། ཨ་ནི་འཁོར་བ་འཁོར་བའི་རྒྱུ་འདི་ལས་དང་ཉོན་མོངས་པ་འདི་ཨིན། ད་ཉོན་མོངས་པ་འདོད་ཆགས། ཉོན་མོངས་པ་ཞེ་སྡང་། ཉོན་མོངས་པ་གཏི་མུག་ང་རྒྱལ། ཕྲག་དོག་ལ་སོགས་པའི་གི་ཉོན་མོངས་པ་འདི་གིས་ཀུན་ནས་བསླངས་ཞིནམ་ལས་དེ་ལས་ལུས་ཀྱི་ལས་བསགས། ཁ་གི་ལས་བསགས། སེམས་ཀྱི་ལས་བསགས་སྦེ་སྦེ་རྒྱུ་ཨ་ནི་ལས་དང་ཉོན་མོངས་པ་འདི་མ་སྤངམ་འདྲཝ་ཅིག་འབད་བ་ཅིན་དེ་གི་འབྲས་བུ་འདི་ཏེ་འཁོར་བ་ལུ་དུས་ཐོག་མ་མེད་པ་ལས་ཐ་མ་མེད་ཚུན་ཚོད་ཀྱི་ནང་འཁོད་ལུ་འཁོར་དགོ་ཟེར། ད་འཁོར་བ་ནང་འཁོར་བའི་སྐབས་སུ་ལུ་དཔེ་ག་བཟུམ་སྦེ་འཁོར་ཟེརཝ་ད་ཏེ་བུམ་པར་ཆུད་པའི་བུང་བ་འཁོར་བ་བཞིན་ཟེར་བཤད་དེ་ཡོད་པས། དཔེ་ཅིག་བཞག་པ་ཅིན་དོང་ག་ལས་ཐོན་འགྱོ་ས་མེད་པའི་གི་བུམ་པ་ཅིག་གི་ནང་ན་ལུ་སྦྱངམ་ཅིག་བཙུགས་བཞགཔ་འདྲཝ་ཅིག་འབད་བ་ཅིན་ཡར་འགྱོ་ཡི་ར་མར་ལོག་སྦེ་སྦེ་ཨ་ནི་གི་ནང་ན་ར་འཁོར་སྡོད་འོང་མས། དཔེ་ཨ་ནི་གི་འགྲོས་བཟུམ་སྦེ་འཁོར་བ་ནང་རིགས་དྲུག་གི་གནས་ནང་ལུ་ཏེ་དཔེ་བཞག་པ་ཅིན་བུམ་པའི་གི་ནང་ན་ལུ་སྦྱངམ་ཅིག་འཁོར་དོ་ཡོད་དོ་བཟུམ་སྦེ་ཏེ་ཡང་ནས་ཡང་དུ་རིགས་དྲུག་གི་གནས་ནང་ལུ་ཏེ་འཁོར་ཏེ་སྦེ་སྡོད་དགོ་ཟེར། ད་འཁོར་བ་ནང་འཁོར་བའི་སྐབས་སུ་ལུ་དེ་ལུ་ཉེས་དམིགས་ག་ཅི་ཡོདཔ་སྨོ། སྡུག་བསྔལ་ག་ཅི་ཡོདཔ་སྨོ་ཟེར། ད་ཨ་ནི་ཤེས་དགོ་པས། ད་འཁོར་བའི་ཉེས་དམིགས་ཟེརཝ་ད་ཉེས་དམིགས་ཟེར་མི་འདི་སྐྱོན་ཨིན། ཉེས་དམིགས་ཟེར་མི་འདི་སྡུག་བསྔལ་ཨིན། ད་ཨ་ནི་འཁོར་བ་ནང་འཁོར་བའི་སྐབས་སུ་ལུ་སྐྱོན་ག་ཅི་ཡོདཔ་ཨིན་ན། ཉེས་དམིགས་ག་ཅི་ཡོདཔ་ཨིན་ན། ཨ་ནི་ཤེས་དགོ་པས། ད་ཏེ་འཁོར་བའི་ཉེས་དམིགས་འདི་མ་ཤེསཔ་འདྲཝ་ཅིག་འབད་བ་ཅིན་འཁོར་བ་ལས་ངེས་པར་མི་འབྱུང་། འཁོར་བ་སྤང་ནི་གི་བློ་མི་སྐྱེ། ད་ཨ་ནི་འཁོར་བའི་ཉེས་དམིགས་འདི་ཤེས། འཁོར་བའི་སྐྱོན་འདི་ཤེས། འཁོར་བའི་སྡུག་བསྔལ་འདི་ཧ་གོ་བའི་སྒང་ལས་འབད་བ་ཅིན་ད་འབདན་འཁོར་བ་འདི་ནང་སྡོད་ནི་འདི་རྩ་ལས་ར་མེན་པས། འཁོར་བ་འདི་སྤང་ར་སྤང་དགོ་པས་ཟེར་མི་གི་བློ་ཅིག་ཨ་ནི་སྒང་སྐྱེ་འོང་དོ་ཡོད་པས། དེ་འབད་ནི་འདི་གིས་འཁོར་བའི་ཉེས་དམིགས་རྟོགས་པར་བྱིན་གྱིས་རློབས་ཟེརཝ་ད་ཨ་ནི་འཁོར་བའི་ཉེས་དམིགས་རྟོགས་དགོ་ཟེར། འཁོར་བའི་ཉེས་དམིགས་ཤེས་དགོ་ཟེར། འཁོར་བའི་ཉེས་དམིགས་འདི་ཧ་གོ་དགོ་ཟེར། ད་འཁོར་བའི་ཉེས་དམིགས་ཟེརཝ་ད་གནས་ཁམས་གསུམ་འཁོར་བ་ནང་ལུ་རྒྱུ་ལས་ཉོན་གྱི་དབང་གིས་འབད་ཞིན་ན་རིགས་དྲུག་གི་སེམས་ཅན་འདི་ཡང་ནས་ཡང་དུ་འཁོར་བའི་སྐབས་སུ་ལུ་སྡུག་བསྔལ་ག་ཅི་མྱོང་དགོཔ་སྨོ་ཟེརཝ་ད་ཏེ་སྡུག་བསྔལ་འདི་དང་པ་ར་འཁོར་བ་ནང་འཁོར་བའི་རྒྱུ་འདི་ག་ཅི་སྨོ། ཟག་བཅས་ལས་དང་ཉོན་མོངས་པ་འདི་གིས་འཁོར་བ་ནང་འཕེནམ་མས། ད་རྒྱུ་ཟག་བཅས་ལས་དང་ཉོན་མོངས་པ་འདི་གིས་འཁོར་བ་ནང་འཕེན་མི་སྒང་ལས་དེ་གི་འབྲས་བུ་འདི་འགྲོ་བ་རིགས་དྲུག་གི་གནས་ག་ཏེ་སྐྱེས་ཏེ་འབད་ས་ཅི་རུང་ཟག་བཅས་ཉེར་ལེན་གྱི་ཕུང་པོ་ལྔ་འདི་གྲུབ་འོང་མི་ད། ཏེ་རང་གི་ཕུང་པོ་འདི་གྲུབ་པའི་སྒང་ལས་ད་ཨ་ནི་ཁྱབ་པ་འདུ་བྱེད་ཀྱི་སྡུག་བསྔལ་ཟེར། ཕུང་པོ་འདི་གྲུབ་པའི་སྒང་ལས་སྐད་ཅིག་རེ་རེ་བཞིན་དུ་སྐྱེ་ཞིང་འཇིག་པའི་ཆོས་ཅན་འབད་དོ། སྐྱེ་ས་ཅིག་འདི་ག་ར་རྟག་པ་དང་བརྟན་པ་སྦེ་སྡོད་མི་ག་ཡང་མེད། སྐད་ཅིག་རེ་རེ་བཞིན་དུ་འཇིག་དགོ། སྐད་ཅིག་རེ་རེ་བཞིན་དུ་ཏེ་ཉམས་དགོ་པས་ད། ཨ་ནི་འབད་ནི་འདི་གིས་སྐྱེ་ཞིང་འཇིག་པའི་གི་ཆོས་འདི་ལུ་སྡུག་བསྔལ་གསུམ་གྱི་ནང་ལས་ཁྱབ་པ་འདུ་བྱེད་ཀྱི་སྡུག་བསྔལ་ཟེར། དེ་འབད་ནི་འདི་གིས་འགྲོ་བ་རིགས་དྲུག་གི་ཕུང་པོ་ལེནམ་ཅིག་སྡུག་བསྔལ་ཅིག་ཕོག་པས། ཨ་ནི་སྐྱེ་ཞིང་འཇིག་པའི་ཆོས་ཅན་གྱི་ཁྱབ་པ་འདུ་བྱེད་ཀྱི་སྡུག་བསྔལ་འདི་ཕོག་དོ་ཡོད་པས། དེ་གི་སྟེང་ལུ་ཡང་མཐོ་རིས་ལྷ་བཟུམ་ཅིག་མི་བཟུམ་ཅིག་ ལྷ་མ་ཡིན་བཟུམ་ཅིག་ཨ་ནི་གསུམ་ནང་ལུ་སྐྱེཝ་འདྲཝ་ཅིག་འབད་བ་ཅིན་མཐོ་རིས་ལུ་ག་ཅི་གི་སྡུག་བསྔལ་ཡོདཔ་སྨོ་ཟེར་བ་ཅིན་མཐོ་རིས་ཀྱི་སྡུག་བསྔལ་འདི་འགྱུར་བའི་སྡུག་བསྔལ་ཟེར་སླབ་ཨིན། ཁོ་ང་བཅས་ར་ལུ་ཚོར་སྣང་འདི་བདེ་བ་བཟུམ་སྦེ་ཚོར་ནི་ཡོད་པས། ད་ནཱ་ཏེ་སྦེ་ཕར་ཞིབ་འཚོལ་རྐྱབ་ནཱ་ཏེ་སྦེ་དབྱེ་ཞིབ་རྐྱབ་སྟེ་སྦེ་བལྟཝ་འདྲཝ་ཅིག་འབད་བ་ཅིན་ད་ལྟོ་ང་བཅས་ར་གིས་ཚོར་མི་གི་བདེ་བ་འདི་བདེ་བ་རྩ་ལས་ར་མེན། འགྱུར་ཞིནམ་ལས་སྡུག་བསྔལ་སྐྱེ་མི་ཅིག་ཨིན་མས། དེ་འབད་ནི་འདི་གིས་འགྱུར་བའི་སྡུག་བསྔལ་ཟེར། དཔེ་འབད་བ་ཅིན་ཡར་མཐོ་རིས་ལྷ་ཡི་ལུས་རྟེན་བཟུམ་ཅིག་སྐྱེ། ལྷ་འདི་བག་མེད་ཀྱི་ངང་ལུ་སྦེ་ཏེ་ཁོ་རའི་གི་མི་ཚེ་འདི་ཏེ་བག་མེད་ཀྱི་ངང་ལུ་སྦེ་ལུས་ནུག། དེ་ཅིག་གི་བར་ན་ཤི་ནི་ལུ་ཐུག་པའི་སྒང་ལས་ཏེ་ཤི་ནི་ཨིནམ་ཁོང་ར་གིས་ཤེས་སྦེ་སྦེ་ལྷ་འདི་འཆི་འཕོ་ལྟུང་བྱེད་ཀྱི་སྡུག་བསྔལ་ཟེར་ཤི་རནམ་ནང་ལུ་འཛམ་བུ་གླིང་ནང་གི་སྡུག་བསྔལ་ག་ཅི་གིས་ཚོད་མ་ཚུགས་པའི་གི་སྡུག་བསྔལ་ཅིག་ཁོང་ལུ་མྱོང་དགོ་དོ་ཡོད་པས། ཨ་ནི་ལྷ་ཡི་འཆི་འཕོ་ལྟུང་བྱེད་ཀྱི་སྡུག་བསྔལ་ཟེར་སླབ་འོང་། ད་ལྷ་མ་ཡིན་བཟུམ་ཅིག་ལུ་སྐྱེཝ་འདྲཝ་ཅིག་འབད་བ་ཅིན་འདི་ལྷ་མ་ཡིན་འདི་ཚུ་ལྷ་དང་གཅིག་ཁར་ལུ་འཐབ་རྩོད་འབད་སྦེ་འཐབ་རྩོད་ཀྱི་སྡུག་བསྔལ་ཡོད་པས། ད་མཐོ་རིས་མིའི་ལུས་རྟེན་བཟུམ་ཅིག་མས། ད་འདི་ང་བཅས་ར་གིས་མ་ཤེསཔ་ག་ནི་ཡང་མིན་འདུག། ད་ཏེ་མིའི་ལུས་ལུ་སྐྱེ་བའི་སྒང་ལས་དང་པ་ར་སྐྱེ་བའི་སྡུག་བསྔལ་འདུག། དེ་ལས་ལོ་རྒས་པའི་སྡུག་བསྔལ་འདུག། དེ་ལས་ན་བའི་གི་སྡུག་བསྔལ་འདུག། དེ་ལས་ཤི་བའི་གི་མི་ལ་སྐྱེ་རྒ་ན་འཆི་གི་སྡུག་བསྔལ་ཟེར། ད་ཨ་ནི་མཐོ་རིས་གསུམ་ནང་ཡོད་པའི་གི་སྡུག་བསྔལ་འདི་ཚུ་ལྟར་སྣང་ལུ་བདེ་བ་བཟུམ་སྦེ་ཚོར་ཏེ་འབད་ས་ཅིག་རུང་འགྱུར་ཞིནམ་ལས་སྡུག་བསྔལ་སྐྱེ་ནི་འདི་གིས་དེ་ལུ་འགྱུར་བའི་སྡུག་བསྔལ་ཟེར་སླབ། དེ་ལས་མར་ངན་སོང་གསུམ་ཟེརཝ་ད་ཏེ་ངན་སོང་གི་གནས་འདི་གཅིག་དམྱལ་བ་ཨིན་པས། གཅིག་ཡི་དྭགས་ཨིན་པས། གཅིག་དུད་འགྲོ་ཨིན་པས། ད་དམྱལ་བ་བཟུམ་ཅིག་སྐྱེ་ཆོག་འདྲཝ་ཅིག་འབད་བ་ཅིན་འདི་དམྱལ་བ་ལུ་ཚ་བ་དང་གྲང་བའི་སྡུག་བསྔལ་ཏེ་ཚད་མེད་པ་སྦེ་མྱོང་དགོ། ཡི་དྭགས་བཟུམ་ཅིག་ལུ་སྐྱེ་ཤེས་པ་ཅིན་འདི་བཀྲེས་ཤིང་སྐོམ་པ་ཟེར་ལྟོཝ་བཀྱེས་ཁ་སྐོམ་པའི་གི་སྡུག་བསྔལ་ཚད་མེད་པ་མྱོང་དགོ། དུད་འགྲོ་བཟུམ་ཅིག་ལུ་སྐྱེ་ཤེས་ར་ཅིག་རུང་ང་བཅས་ར་གིས་མཐོང་ས་ཨིན་པས། དུད་འགྲོ་འདི་ཚུ་ཏེ་དང་པ་ར་གཅིག་གིས་གཅིག་ཟ་བའི་གི་སྡུག་བསྔལ་འདུག། དེ་ལས་བླུན་ཞིང་རྨོངས་པའི་གི་སྡུག་བསྔལ་འདུག། གཞན་གྱི་གཡོག་བཀོལ་བའི་གི་སྡུག་བསྔལ་འདུག། དེ་ལས་གཞན་གྱི་དུད་འགྲོ་གི་སྲོག་བཅད་དེ་སྦེ་ཤ་ཁྲག་ལུ་ལོངས་སྤྱོད་པའི་གི་སྡུག་བསྔལ་མྱོང་དགོ་པས། ཨ་ནི་བཟུམ་མའི་དེ་བཟུམ་མའི་གི་སྡུག་བསྔལ་ད་ཚད་མེད་པ་ཅིག་ཏེ་མྱོང་དགོ་དོ་ཡོད། ཏེ་དེ་འབད་ནི་འདི་གིས་ཏེ་འགྲོ་བ་རིགས་དྲུག་གི་གནས་ག་ཏེ་ལུ་སྐྱེས་ཏེ་འབད་ས་ཅིག་རུང་བདེ་བ་རྩ་ལས་ར་མེད། ཐམས་ཅད་སྡུག་བསྔལ་གྱི་རང་བཞིན་ཨིན་ཟེར་མི་འདི་ཨ་ནི་འཁོར་བའི་ཉེས་དམིགས་ཟེརཝ་ད་ཉེས་དམིགས་ཟེར་མི་འདི་སྐྱོན། ཉེས་དམིགས་ཟེར་མི་འདི་སྡུག་བསྔལ་ཨིན། ཏེ་འཁོར་བ་ནང་ལུ་ཉེས་དམིགས་ཨ་ནི་སྦེ་ཡོད། སྐྱོན་ཨ་ནི་སྦེ་ཡོད། སྡུག་བསྔལ་ཨ་ནི་སྦེ་ཡོད་ཟེར་ང་བཅས་ར་གིས་ཤེས་དགོ་པས། ད་རིགས་དྲུག་གི་སོ་སོ་གི་སྡུག་བསྔལ་དེ་ཙམ་གྱིས་མི་ཚད་པར་སྡུག་བསྔལ་དེ་ཚུ་གཙོ་བོ་སྨོ། ཡན་ལག་གཞན་ཡང་དགྲ་གདུག་པ་དང་གཅིག་ཁར་ལུ་ཕྱད་པའི་གི་སྡུག་བསྔལ། གཉེན་བྱམས་པ་དང་ཁ་བྲལ་བའི་སྡུག་བསྔལ། འདོད་པ་ཐོག་ཏུ་བབས་མ་ཚུགས་པའི་སྡུག་བསྔལ། མི་འདོད་པ་ཐོག་ལུ་བབས་འོང་བའི་གི་སྡུག་བསྔལ་ཟེར་ཡན་ལག་གི་སྡུག་བསྔལ་བསམ་གྱིས་མི་ཁྱབ་པ་ཅིག་ཏེ་མྱོང་དགོ་དོ་ཡོད། ད་ཨ་ནི་འཁོར་བ་རིགས་དྲུག་གི་གནས་ནང་ལུ་ཐམས་ཅད་སྡུག་བསྔལ་ཨིན་པས་ཟེར་མི་འདི་ང་བཅས་ར་གིས་ལེགས་ཤོམ་སྦེ་ཤེས་དགོ། ལེགས་ཤོམ་སྦེ་ཧ་གོ་དགོ། དེ་ལས་བརྟེན་ཏེ་སྦེ་ཏེ་དེ་ལས་འཁོར་བའི་ཉེས་དམིགས་འདི་རྟོགས་འོང་ནི། ཏེ་འཁོར་བའི་ཉེས་དམིགས་འདི་རྟོགསཔ་ད་ལུ་ཏེ་དེ་ལས་འཁོར་བ་འདི་ལུ་མ་དགའ་བའི་བློ་སྐྱེས། འཁོར་བ་འདི་ལུ་སུན། འཁོར་བ་ལས་ངེས་འབྱུང་སྐྱོ་ཤས་ཀྱི་བློ་ཅིག་གཏིང་ལས་ར་སྐྱེ་འོང་ནི། ད་ཨ་ནི་འཁོར་བ་འདི་ལུ་ངེས་འབྱུང་སྐྱོ་ཤས་ཀྱི་བློ་ཅིག་སྐྱེ་འོངམ་འདྲཝ་ཅིག་འབད་བ་ཅིན་ཨ་ནི་ང་བཅས་ལུ་དགོཔ་འདི་དེ་ཨིན་པས། ཏེ་ངེས་འབྱུང་སྐྱོ་ཤས་ཀྱི་བློ་འདི་ཡོད་པའི་སྒང་ལས་ཏེ་འཁོར་བ་ནང་སྡོད་ནི་གི་རྩིས་རྩ་ལས་མི་རྐྱབ། འཁོར་བ་འདི་ཁ་ལས་ཐོན་ནི་གི་རྩིས་ར་རྐྱབ། འཁོར་བ་འདི་སྤང་ནི་གི་རྩིས་ར་རྐྱབ། ད་ཨ་ནི་འཁོར་བའི་ཉེས་དམིགས་འདི་ཤེས་ཚུགསཔ་ཅིག། འཁོར་བ་འདི་སྡུག་བསྔལ་གྱི་རང་བཞིན་ཨིནམ་ཧ་གོ་ཚུགསཔ་ཅིག། བླ་མ་གིས་བྱིན་གྱིས་བརླབས་གནང་ཟེར་གསོལ་བ་འདེབས་པའི་གི་དོན་དག་ཨིན། དེ་ལས་ད་ཨ་ནི་གི་བློ་ལྡོག་རྣམ་བཞི་ཟེར་མདོ་དྲན་པ་ཉེར་བཞག་ནང་ལས་འབད་ས་ཅིག་རུང་སེམས་ཅན་དམྱལ་བ་དམྱལ་མེའི་ཉམས། ཡི་དྭགས་བཀྲེས་ཤིང་སྐོམ་པའི་ཉམས་ཨིན། དུད་འགྲོ་གཅིག་ལ་གཅིག་ཟ་བའི་ཉམས་ཨིན། མི་དག་ཡོངས་སུ་ཚོལ་བའི་ཉམས་ཨིན། ལྷ་མིན་འཐབ་ཅིང་རྩོད་པའི་ཉམས་ཨིན། ལྷ་དག་བག་མེད་པ་ཡི་ཉམས་ཨིན། འཁོར་བ་ཁབ་ཀྱི་རྩེ་ཙམ་ལ། བདེ་བ་ནམ་ཡང་ཡོད་མ་ཡིན་ཟེར། འཁོར་བ་འདི་དཔེ་བཞགཔ་འདྲཝ་ཅིག་འབད་བ་ཅིན་ཁབ་ཡར་ལྷུང་ཞིནམ་ལས་ཨ་ནི་གི་རྩེ་གུ་བཀལ་བཞག་དཔ་བཟུམ་སྦེ་ཨིན། བདེ་བ་རྩ་ལས་ར་མེད་ཟེར་ཨ་ནི་སྦེ་བཤད་ཡོད། ད་ཨ་ནི་ཏེ་འཁོར་བའི་གི་ཉེས་དམིགས་ཤེས། འཁོར་བའི་ཉེས་དམིགས་རྟོགས། འཁོར་བ་འདི་སྡུག་བསྔལ་གྱི་རང་བཞིན་ཨིན་པས་ཟེར་ཧ་གོ་བའི་སྒང་ལས་ཏེ་དེ་ལས་བརྟེན་ཞིནམ་ལས་འཁོར་བ་སྤང་བའི་གི་ངེས་འབྱུང་སྐྱོ་ཤས་ཀྱི་བློ་ཅིག་སྐྱེ་ཐོན་ནུག། ད་ཨ་ནི་ཚུན་ཚོད་ཀྱི་ནང་འཁོད་འདི་གི་བློ་ལྡོག་རྣམ་བཞི་ཟེརཝ་ནང་ལུ་ཏེ་ཡར་འགོ་ལས་དལ་འབྱོར་རྙེད་པར་དཀའ་བ་ཟེར། མིའི་ལུས་རྟེན་ཐོབ་པ་ལཱ་ཁག་ཡོད་ཟེར་གྱི་ཉམས་ལེན་དེ་དང་། གཉིས་པ་འཆི་བ་མི་རྟག་པ་ཨིན་ཟེར་ཐོབ་པའི་གི་མིའི་ལུས་རྟེན་འདི་རྟག་པ་དང་བརྟན་པ་མེད། མི་རྟག་པའི་རང་བཞིན་ཨིན་ཟེར་དལ་འབྱོར་རྙེད་པར་དཀའ་བ་དང་འཆི་བ་མི་རྟག་པའི་གི་ཁྲིད་གཉིས་འདི་ང་བཅས་ར་གིས་བསམ་བློ་ཡང་ནས་ཡང་དུ་བཏང་སྒོམ་སྦེ་འབདཝ་འགྱོ་ཅི་འབད་བ་ཅིན་དེ་གི་ཉམས་ལེན་ལུ་བརྟེན་ཞིནམ་ལས་མི་ཚེ་འདི་གི་བདེ་སྐྱིད། མི་ཚེ་འདི་གི་གཏམ་སྙན་གྲགས། མི་ཚེ་འདི་གི་ཁ་དྲག་དབང་ཆ་ལུ་རེ་བ་རྩ་ལས་ར་མེད་པར་ཏེ་ཚེ་འདིའི་ཕུན་ཚོགས་ལས་བློ་ལྡོག་སུ་དོ་ཡོད་པས། ཨ་ནི་འབད་ནི་འདི་གིས་ཚེ་འདི་གི་རྒྱུ་ནོར་ལོངས་སྤྱོད་གཉེན་ཉེ་དུ་གྲོགས་མཛའ་བཤེས་ཚེ་འདི་གི་རྒྱུ་ཆ་ལུ་ཆགས་ནི་གུ་ལས་བློ་ལྡོག་པའི་གི་ཐབས་འདི་ཨ་ནི་དལ་འབྱོར་རྙེད་དཀའ་དང་འཆི་བ་མི་རྟག་པ་སྒོམ་པ་གཉིས། དེ་ལས་ལས་རྒྱུ་འབྲས་དང་འཁོར་བའི་གི་ཉེས་དམིགས་བསྟན་པ་གཉིས་འདི་ཏེ་ང་བཅས་ར་གིས་ཉམས་སུ་ལེན་སྒོམ་སྦེ་འབད་བ་ཅིན་དེ་གི་ཉམས་མྱོང་འདི་ལུ་བརྟེན་ཞིནམ་ལས་དེ་གི་གྲུབ་འབྲས་བཟུམ་ཅིག་ཚེ་ཕྱི་མའི་གི་འཁོར་བ་འདི་ལུ་ཞེན་ཆགས་ག་ནི་མེད་པར་ཏེ་ཕྱི་མའི་གི་འཁོར་བ་ལས་བློ་ལྡོག་པའི་གི་ཐབས་འདི་ཏེ་ཨ་ནི་ལས་རྒྱུ་འབྲས་དང་འཁོར་བའི་ཉེས་དམིགས་འདི་ཨིན་དོ་ཡོད་པས། དེ་འབད་ནི་འདི་གིས་ཏེ་དལ་འབྱོར་རྙེད་དཀའ་འཆི་བ་མི་རྟག་པ་ལས་རྒྱུ་འབྲས་འཁོར་བའི་ཉེས་དམིགས་ཟེར་ཨ་ནི་བཞིཔོ་འདི་ལུ་ཏེ་བློ་ལྡོག་རྣམ་བཞི་ཟེར་བཞག་པས། ད་འཁོར་བ་ལས་བློ་ལྡོག་པ་འདི་ཏེ་སྡུག་བསྔལ་ཤེས་པར་བྱ་བ་ཟེར། སངས་རྒྱས་ཤཱཀྱ་ཐུབ་པ་གིས་ཝཱ་ར་ཎ་སི་ལུ་བདེན་པ་བཞིའི་ཆོས་ཀྱི་འཁོར་ལོ་བསྐོར་བའི་སྐབས་སུ་ལུ་ཆོས་འཁོར་དང་པ་འདི་སྡུག་བསྔལ་ཤེས་པར་བྱ་བ་ཟེར་གསུངས་ཏེ་ཡོད་པས། ད་ཨ་ནི་སྡུག་བསྔལ་འདི་ག་དེ་སྦེ་ཤེསཔ་སྨོ་ཟེར་ན་འཁོར་བ་འདི་ཐམས་ཅད་སྡུག་བསྔལ་གྱི་རང་བཞིན་ཨིན། བདེ་བ་རྩ་ལས་ར་མེད། ངོ་སྤྲོད་མི་འདི་ཏེ་དེ་ལས་སྡུག་བསྔལ་ཤེསཔ་ཟེར་སླབ་ཨིན། ཏེ་སྡུག་བསྔལ་འདི་ཤེས་སྦེ་སྦེ་བཞག་ནི་མེན་པར་སྡུག་བསྔལ་འདི་ཤེས་ད་ཞིནམ་ལས་ད་སྡུག་བསྔལ་འདི་རྩ་ལས་ར་བཟོད་མི་ཚུགས་པས། སྡུག་བསྔལ་འདི་རྒྱུ་ག་ཅི་ལུ་བརྟེན་ཏེ་སྦེ་བྱུངམ་ཨིན་ན་ཟེར་ཏེ་སྡུག་བསྔལ་འདི་གི་རྒྱུ་འདི་འཚོལ་དགོ་པས། ད་ཨ་ནི་སྡུག་བསྔལ་འདི་གི་རྒྱུ་འདི་འཚོལཝ་ད་ལུ་ཏེ་ཁྲིད་གསུམ་པ་ལས་རྒྱུ་འབྲས་བསྟན་པའི་གི་ཁྲིད་འདི་གིས་ཏེ་དེ་ལས་སྡུག་བསྔལ་གྱི་རྒྱུ་འདི་ལས་དང་ཉོན་མོངས་པ་འདི་ཨིན་ཟེར་ཧ་གོ། ཏེ་རྒྱུ་ལས་ཉོན་འདི་སྡུག་བསྔལ་གྱི་རྒྱུ་ཨིནམ་ཤེས་ཞིནམ་ལས་ཏེ་ག་ཅི་འབད་དགོ། ཏེ་སྡུག་བསྔལ་གྱི་རྒྱུ་འདི་ཏེ་སྤང་དགོ་པས་ད། ཏེ་ཨ་ནི་འབད་ནི་འདི་གིས་ཀུན་འབྱུང་སྤང་བར་བྱ་བ་ཟེར། ཏེ་ལས་རྒྱུ་འབྲས་ཀྱི་ཁྲིད་འདི་གིས་ཏེ་ཀུན་འབྱུང་སྤང་བར་བྱ་བ་འདི་བསྟནམ་ཨིན་ད། ཆོས་འཁོར་གཉིས་པ་ཀུན་འབྱུང་སྤང་བར་བྱ་བ། ད་དེ་སྤོང་ཚུལ་དང་བཅས་པ་ཤེས་ཞིནམ་ལས་ཏེ་གཉེན་པོ་བསྟེན་ཏེ་སྦེ་འགོག་པ་མངོན་དུ་བྱེད་དགོ་པས་ད། ཆོས་འཁོར་གསུམ་པ་འགོག་པ་མངོན་དུ་བྱེད་པ་ཟེར་མི་འདི་ཏེ་དེ་ལས་ཐར་པ་མངོན་དུ་བྱེད་ནི་འདི་ཨིན། ད་ཨ་ནི་ནང་ལུ་ཡང་ཐར་པའི་ཕན་ཡོན་མཐོང་བར་བྱིན་གྱིས་རློབས་ཟེར། ད་ཨ་ནི་འགོག་པ་མངོན་དུ་བྱེད་པ་འདི་སངས་རྒྱས་ཀྱི་ཆོས་འཁོར་གསུམ་པ་འགོག་པ་མངོན་དུ་བྱེད་པ་འདི་ཨིན། ད་འཁོར་བ་འདི་སུན། འཁོར་བ་འདི་ཉེས་དམིགས་ཨིནམ་ཤེས། འཁོར་བ་འདི་སྡུག་བསྔལ་ཨིནམ་ཤེས། སྐྱོན་ཨིནམ་ཧ་གོ་བའི་སྒང་ལས་ད་འཁོར་བ་འདི་སྤང་དགོ་པས་པ། ཏེ་འཁོར་བ་འདི་སྤངམ་ན་འཁོར་བ་འདི་ཁ་ལས་ཐོན་ཞིནམ་ན་ད་འགྱོ་ས་ཅིག་དགོ་པས། ད་ཨ་ནི་ག་ཏེ་ལུ་འགྱོཝ་སྨོ་ཟེར་ན་ཐར་པ་ལུ་འགྱོཝ་ཨིན། ཐར་ཐར་ཟེར་མི་འདི་ར་ཨ་ནཱ་འཁོར་བ་ནང་ཡོད་པའི་གི་སྡུག་བསྔལ་འདི་ཚུ་ག་ར་ལས་འདས། འཁོར་བ་ནང་ཡོད་པའི་གི་སྡུག་བསྔལ་འདི་ཚུ་ག་ར་ལས་ཐར། འཁོར་བ་ནང་ཡོད་པའི་གི་སྡུག་བསྔལ་འདི་ཚུ་ག་ར་མྱོང་མ་དགོ་པར་དེ་ལས་ཐར་མི་ཅིག་ལུ་ཐར་པ་ཟེར་སླབ་ཨིན། ད་ཐར་པའི་གི་ཕན་ཡོན་ཟེར་བའི་སྒང་ལས་ད་ཨ་ནི་ཐར་པའི་གི་ཡོན་ཏན་འདི་མཐོང་དགོ་པས་ད། ཏེ་ཐར་པའི་གི་ཡོན་ཏན་འདི་ག་ཅི་སྨོ་ཟེར་ན་འཁོར་བའི་སྡུག་བསྔལ་མྱོང་མ་དགོ་མི་འདི་ཨིན་ཏེ། འཁོར་བའི་སྡུག་བསྔལ་ལས་གྲོལ་མི་འདི་ཐར་པའི་གི་ཡོན་ཏན་ཨིན། མགོན་པོ་ཀླུ་སྒྲུབ་ཀྱིས་སྐྱེ་འདི་སྡུག་བསྔལ་སྲིད་པ་ཞེས་བགྱི་བ། དེ་ཉིད་དེའི་ཀུན་འབྱུང་རྒྱ་ཆེན་ཏེ། འཁོར་བ་ན་སྐྱེས་འཁོར་བའི་སྡུག་བསྔལ་མྱོང་སྦེ་འབད་མི་འདི་ཨ་ནི་སྡུག་བསྔལ་དེ་གི་རྒྱུ་ཀུན་འབྱུང་ལས་ཉོན་རྒྱ་ཆེན་པོ་བསགས་པ་ལས་བརྟེན་ཏེ་སྦེ་བྱུང་མི་ཨིན་ཟེར། དེ་འགོག་པ་སྟེ་ཐར་པ་ཟེར། ཨ་ནི་སྡུག་བསྔལ་གྱི་རྒྱུ་ཀུན་འབྱུང་ལས་དང་ཉོན་མོངས་པ་འདི་ཕར་སྤང་མི་སྒང་ལས་རྒྱུ་མེད་པའི་འབྲས་བུ་མི་འབྱུང་མས། ཏེ་འབྲས་བུ་སྡུག་བསྔལ་དེ་འགག་ཡར་འོང་ཟེར། འབྲས་བུ་སྡུག་བསྔལ་དེ་ཕར་འགོགཔ་ནང་ལུ་ཐར་པ་ཟེར། སྡུག་བསྔལ་དེ་ལས་གྲོལཝ་ནང་ལུ་སྡུག་བསྔལ་དེ་ལས་ཐརཝ་ནང་ལུ་ཐར་པ་ཟེར་སླབ་ཨིན། དོན་དུ་འཁོར་བའི་སྡུག་བསྔལ་མྱོང་མ་དགོ་མི་ཅིག་ཨིན་ད། ཐར་པ་ལགས་ཏེ་དེ་ཐོབ་བགྱི་ཟེར། ཨ་ནི་འཁོར་བའི་སྡུག་བསྔལ་ལས་གྲོལ། འཁོར་བའི་སྡུག་བསྔལ་མྱོང་མ་དགོ་མ། འཁོར་བའི་སྡུག་བསྔལ་ལས་ཐར་བ་འདི་ལུ་ཐར་པ་ཟེར་སླབ་ཨིན། ཨ་ནི་ཐོབ་ཚུགསཔ་ཅིག་འབད་དགོ་ཟེར་གསུངས་བཞག་ནུག་མེན་ན། དེ་མ་ཚད་དོ་རུང་མགོན་པོ་ཀླུ་སྒྲུབ་ཀྱིས་མྱ་ངན་འདས་ཤིང་དུལ་བ། མྱ་ངན་ལས་འདས་པ་ཟེར་མི་ཐར་པ་ཟེར་མི་འདི་ཞི་བ་ཨིན། དུལ་བ་ཨིན། དྲི་མ་མེད་པ་ཨིན། གོ་འཕང་མི་འགག་མི་འཆི་ཟད་མི་ཤེས་ཟེར། ཏེ་སྐྱེ་ནི་མེད། འགག་ནི་མེད། ཤི་ནི་མེད། དོན་དུ་འཁོར་བའི་སྡུག་བསྔལ་རྩ་ལས་ར་མྱོང་མ་དགོ་པར་བདེ་བ་ཟད་མི་ཤེས་པ་མྱོང་བ། བདེ་བ་ཟད་མི་ཤེས་པ་ཡོད་པ་འདི་ཐར་པ་ཨིན། ཨ་ནི་ཐར་པའི་ཕན་ཡོན་མཐོང་བར་བྱིན་གྱིས་རློབས་ཟེར། ཐར་པའི་ཕན་ཡོན་འདི་ང་གིས་མཐོང་ཚུགསཔ་ཅིག་བྱིན་གྱིས་བརླབ་གནང་ཟེར་བླ་མ་ལུ་གསོལ་བ་འདེབས་པའི་གི་དོན་དག་ཨིན། ད་ཐར་པའི་ཕན་ཡོན་མཐོང་ད་པ་ཅིན་ཏེ་ཐར་པར་འགྱོ་ནི་གི་འདུན་པ་འདི་སྐྱེ་ཐུབ་ནུག་མས། ད་དེ་གིས་ཏེ་ཆོས་འཁོར་གསུམ་པ་འགོག་པ་མངོན་དུ་བྱས་པ་ཟེར། ད་འགོག་པ་མངོན་དུ་བྱས་པ་ཙམ་ཅིག་གིས་མ་བཏུབ་པས། ད་འགོག་པ་འདི་ག་ཅི་གིས་མངོན་དུ་བྱེད་དགོཔ་སྨོ་ཟེར་ན་ཏེ་ལམ་རྒྱུད་ལུ་བརྟེན་དགོ་པས། དེ་ལས་ད་ཨ་ནཱ་ལམ་རྒྱུད་ལུ་བརྟེན་དགོ་པ་ཨིནམ་ཤེས་དགོ། ད་ཐར་པའི་གི་ཕན་ཡོན་ཁོང་དུ་ཆུད་པའི་སྒང་ལས་ཏེ་ཐར་པ་འདི་འགྱོ་དགོ་པས་ཟེར་བའི་གི་འདུན་པ་ཅིག་སྐྱེས་ཏེ་སྦེ་ཏེ་ཐར་པ་སྒྲུབ་ནི་གི་བློ་སྐྱེ་བས། ཏེ་ཐར་པ་སྒྲུབ་ནི་གི་བློ་སྐྱེཝ་ད་ཐར་པའི་གི་ལམ་འདི་ག་ཅི་སྒྲུབ་དགོཔ་ཨིན་ན་ཟེར་ན་དང་པ་ར་ཐེག་པ་ཆེན་པོའི་གི་དགེ་བའི་བཤེས་གཉེན་མཚན་ཉིད་དང་ལྡན་པ་ཅིག་ཞབས་ཏོག་རྣམ་པ་གསུམ་གྱི་སྒོ་ནས་རྟེན་འབྲེལ་རྩ་ལས་ར་མ་འཆུགཔ་སྦེ་ཞིནམ་ལས་བླ་མ་འདི་ཨ་ནི་སྦེ་བསྟེན་དགོ། དེ་ལས་བླ་མ་འདི་བསྟེན་ཚར་བའི་ཤུལ་ལས་ཏེ་ཐར་པ་སངས་རྒྱས་ཀྱི་གོ་འཕང་ཐོབ་པའི་གི་ས་བོན་རྒྱུ་ངོ་མ་འདི་རྒྱུ་བདེ་བར་གཤེགས་པའི་སྙིང་པོ་འདི་ཨིན། དེ་ང་བཅས་ར་ཆ་ཁྱབ་ལུ་ཚང་མས་གམ། དེ་ལས་ཐར་པ་སྒྲུབ་པའི་གི་རྟེན་འདི་རྟེན་མི་ལུས་རིན་ཆེན་འདི་ཨིན། དེ་ང་བཅས་ཀྱིས་ཐོབ་ཚར་འདུག་གམ། ཏེ་རྐྱེན་བླ་མ་དགེ་བའི་བཤེས་གཉེན་མཚན་ཉིད་དང་ལྡན་པ་ཅིག་བསྟེན་ཞིནམ་ལས་ཐབས་དེ་གི་གདམས་ངག་འདི་ཉམས་སུ་ལེན་ནི་འདི་དགོ་ལྷོད་པས། ད་ཐབས་དེ་གི་གདམས་ངག་ཉམས་སུ་ལེནམ་ད་ལུ་ཏེ་ད་ལྟོ་གོང་ལུ་བསྟན་མི་འདི་ཐུན་མོང་ཕྱིའི་སྔོན་འགྲོ་ཟེར་སླབ་ཨིན། ཐུན་མོང་བ་ཟེར་སླབ་དགོ་མི་འདི་ཐེག་པ་ཐམས་ཅད་ཀྱི་ཐུན་མོང་བ། སྐྱེས་བུ་ཆུང་ངུ་འབྲིང་ཆེན་པོ་ག་ར་གིས་ཉམས་ལེན་འབད་ནི་འདི་གིས་ཐུན་མོང་བའི་ཆོས་ཨིན། དེ་འབད་ནི་འདི་གིས་ཏེ་ཐུན་མོང་ཕྱིའི་སྔོན་འགྲོ། ད་ཐབས་དེ་གི་གདམས་ངག་གཙོ་བོ་འདི་ག་ཅི་ཉམས་སུ་ལེན་དགོཔ་སྨོ་ཟེར་ན་ཐུན་མིན་ནང་གི་སྔོན་འགྲོ་འདི་ཏེ་དེ་ལས་ཉམས་སུ་ལེན་ཏེ་འགྱོ་དགོ་པས། དེ་ཉམས་སུ་ལེན་ནི་གི་དོན་དག་ལས་ད་ལྟོ་ནཱ་བློ་སྣ་ཆོས་ལ་འགྱུར་བར་བྱིན་གྱིས་རློབས་ཟེར། བློ་ཟེར་མི་འདི་ང་བཅས་ར་གི་སེམས་འདི་ཨིན། ཆོས་ལ་འགྱུར་ཟེར་སླབ་པའི་སྐབས་སུ་ལུ་ང་བཅས་ར་གི་སེམས་འདི་ཆོས་ལུ་ག་དེ་སྦེ་འགྱུར་དགོཔ་སྨོ། ད་ང་བཅས་ར་གི་སེམས་འདི་ཆོས་ལུ་འགྱུར་ནི་གི་དོན་དག་ལས་ཏེ་ནཱ་ལས་མར་ཏེ་ཐུན་མིན་ནང་གི་སྔོན་འགྲོ་ཏེ་སྐྱབས་འགྲོ་སེམས་བསྐྱེད་ལས་བཟུང་སྟེ་སྦེ་བླ་མའི་རྣལ་འབྱོར་ཚུན་ཚོད་ཀྱི་ནང་ན་ལུ་ཏེ་འོག་ལས་མར་བཤད་དེ་སྦེ་འོང་དོ། ད་ཨ་ནི་གི་སྒོ་ལས་འབད་ཞིནམ་ལས་ང་བཅས་ར་གི་བློ་སེམས་འདི་ཏེ་ཆོས་ལུ་འགྱུར་ཚུགསཔ་ཅིག་བྱིན་གྱིས་བརླབ་གནང་ཟེར་ཏེ་བླ་མ་ལུ་གསོལ་བ་འདེབས་པའི་གི་དོན་དག་ཨིན།